COVID-19 မေဝဲဒါစုဒါဆာလောမယုတ်ကလူမီနော COVID-19 မေဝဲနာဒါစုဒါဆာတကလူလောအကဲထောတာခေါပလူဒါဆာခုခာအဒါရာနောတာခေါပလူကလီကလာစူပေါ်ထလာမတကအိုနီနော ဝါဖဲကောအမေရိကန်ဘူအာနီ1မီလီယံကခွဲကပတိဝလ COVID-19 ဒါဆာခုနောပေါ်အာနီအာကစုဆာထောနီဝဲနာကိုနေတဲ့နေလောမာထွေးတော့ COVID-19 ဒါစာအားလေကိုဆဲတော့လောကူကိုပနုတဖာအိုနောအထာတူထာတော့တာဘလနောဆောဂလူတာတဖာနေလောနတာတူလောတူကလေခဆာကရောအပွားမာတာဖိုမာဇနာတီဝဲလထာခူခွာဝဲနာဘာတူကိုအထာတူထာတော့တာဘလအတော့တဖာဖဲ COVID-19 အဖူတော့ထိုင်တာကလုံးပါခတာကတောဆာနောကစာဒွန်ဟီဖိုခောပူတာပူပလန်ဒီလေရေနေလောနမဝဲတော့ COVID-19 ဒါစာတဘလုံးလာလာသေးဝဲဟူတော့ဖဲနလဲတာခိတာအခာဒါလည်းနေလောနမ COVID-19 ဒါစာဖဲနတတိညာအခာသေးဝဲဝီလန်နတတူပါလန်နဆုစာအခုနေလောဒါအီပလန်လောကလန်ရာနောမာဒါစုဒါစာခာစုပါအာတဖာအိုနအပါခုတော့ဒီဖိုခေါ်ဖိုဒီတကုနော့ဘာတဝဲကလာနေလောဒါမလို့ဒါဖိုလအိုတော့ဂလူကလဲအာမနဲ့ဒါတော့တန်တဲ့လောနနောကစားတာတော့ဘာအာတဖာနေလော